ຂີ່ບິນໄປ. ໂອເຄ ໄປໄຫນຄັບ? ໂອເຄນະຄັບ. ລົດມາຮອດແລ້ວເນາະ ນີ້ຫາເບິ່ງ ປໍ ໂຄດໃຫຍ່ທຸກຄົນ ແບບຮ້ານຂາຍສົ່ງທີ່ໃຫຍ່ທີ່ສຸດໃນຂອນແກ່ນນີ້ເລີຍນີ້ນະ. ເຂົ້າມາໂຄດໃຫຍ່ ເຂົາເຈົ້າມາຕ່າງເຄື່ອງເອົານີ້ບັກຫຼາຍ. ດຽວຊິພາເຂົ້າໄປເບິ່ງຢູ່ໃນເດີ. ຢູ່ນີ້ຊື່ວ່າ ສູນການຄ້າຫຍັງຈັກຢ່າງແຫຼະ ດຽວຊິພາເຂົ້າໄປເບິ່ງ. ໂອ້ ຫຼາຍຄົນເຂົາເຈົ້າມາຕ່າງເອົາຢູ່ນີ້. ເປັນລໍ້ເປັນລໍ້ເລີຍ. ວ້າວ ຫ້ອງໃຫຍ່. ອໍ ຈະເປັນໂຊນໂປຣໂມຊັນເລີຍເນາະ. ທຸກຢ່າງຢູ່ນີ້ໜ້າຈະແມ່ນຂາຍສົ່ງໝົດເລີຍນີ້. ໂອ້ ໂຄດໃຫຍ່ ແບບຄ້າຍໆຄືແມັກໂຄເລີຍ ແຕ່ວ່າຢູ່ນີ້ມັນບໍ່ໄດ້ໃສ່ແອເດ້ເນາະ. ຈະເປັນຍົກແຍກໂຊນເປັນເຄື່ອງຍ່ອຍ ເຄື່ອງຍ່ອຍ ຄືແບບແມັກໂຄເລີຍ ແຕ່ວ່າມັນເປັນເຄື່ອງສົ່ງເນາະ. ອໍ ມີຄົບເລີຍ. ນີ້ ໂອ້ ປີໜ້າ ອໍ ແບບມີຄົບເລີຍ. ເບິ່ງວ່າເຂົາເຈົ້າຂາຍເທົ່າໃດຫວາ. 72 ບາດ 72 ບາດ ເທົ່າໃດແພງ 40 ພັນ. ໂອ້ ຖືກເນາະ ຖືກແທ້. ອໍ ໝີ່ ອັນນີ້ມັນໂຊນໝີ່. ນີ້ໂຊນເປັນແກັດເອົາໄວ້ແບບນີ້ເລີຍນີ້. ໂອ້ ໜ້າສົນໃຈເວີຍ. ດຽວຊິໄປສຶກສາປະຫວັດໂຕນີ້ເບິ່ງເດີ ວ່າແມ່ນໃຜເປັນເຈົ້າຂອງເນາະ. ແລ້ວເຂົາເຈົ້າຂາຍມາດົນແລ້ວບໍ່ອັນນີ້ນະ? ເບີເກີ. ໂອ້ ລົງທຶນນີ້ ລົງທຶນນີ້ມະຫາສານເລີຍເບິ່ງນີ້. ໄປເຮັດຢູ່ຫຼວງພະບາງ ມີຄົນສົນໃຈບໍ່? ເອົາ ເຂົາເປີດແກັດເທິງ. ເປັນລັອກໂຊຂອງໃຜຂອງມັນເດ້. ອັນນີ້ຫອມພະວາກະ. ຢ່າງໜຶ່ງ 870. ມີແຕ່ເກັບເອົາຢູ່ນີ້ໄປຂາຍເນາະ ແຕ່ອັນຕິດລາຄາໄວ້. ສ່ວນຖົງຢາງ ເຄື່ອງອຸປະໂພກບໍລິໂພກເນາະ ສ່ວນຫຼາຍຂາຍຄືແບບຄ້າຍໆ ຄືແບບຮ້ານພໍ່ຄ້າເລີຍ ແຕ່ວ່າຢູ່ນີ້ມັນໃຫຍ່ເນາະ ແລ້ວເຂົາເຈົ້າຂາຍເປັນສະໂກບທີ່ວ່າເຄື່ອງຫຼາກຫຼາຍແນວເລີຍ. ອໍ ເບິ່ງໂກດັງເຂົ້າມາ. ວ້າວ ເບິ່ງສຸດສາຍຕາເລີຍເນາະ ປໍ ນີ້ຄົນ ໂກດັງ ເບິ່ງສຸດສາຍຕາເລີຍນະ. ໂອ້ ນີ້ປໍ ເກືອບເປັນແກັດ ເຂົາເຈົ້າກະໃສ່ລາຄາໃຫ້ພ້ອມເລີຍນະ. ລ້ຽງຊ້າງນ້ອຍ 910 ບາດ. ໂອ້ ມີຍຳໆ ໄນກີ້. ໂອ້ ເຍອະມາກ ແອັບໂຄດຫຼາຍ. ໂອ້ ໂຄດໃຫຍ່ ໂຄດຫຼາຍ. ຫາກະເຄີຍເຫັນຄັ້ງແລກເລີຍທີ່ວ່າມີໂກດັງຂາຍສົ່ງເນາະ ຮ້ານຂາຍເຄື່ອງສົ່ງເຄື່ອງຍ່ອຍທີ່ວ່າໂຄດໃຫຍ່. ບໍ່ຮູ້ວ່າໃຫຍ່ສຸດແລ້ວບໍ່ເນາະ ແຕ່ວ່າໃຫຍ່ສຸດທີ່ຂ້ອຍເຄີຍເຫັນມານີ້ນະ. ນີ້ຄວາມຝັນຕ້ອງເຮັດໃຫ້ໄດ້ເນາະ ມື້ໜຶ່ງເດີ. ສິນຄ້າມີຫຼາຍຂະໜາດສິນຄ້າ. ຄືວ່າແຫຼະເນາະ ຢູ່ປະເທດເຂົາເຈົ້າມີແຮງຊື້ຫຼາຍ ລົງທຶນກະເປັນຕາລົງທຶນເນາະ ຜົນຕອບແທນກະບໍ່ຈຳເປັນຕ້ອງຫຼາຍກະໄດ້ ຂໍແຕ່ມີແຮງຊື້. ບໍ່ຮູ້ວ່າບ້ານເຮົາ ຕະຫຼາດບ້ານເຮົາ ແຮງຊື້ເປັນຈັ່ງໃດ? ໜ້າຈະບໍ່ໄດ້ຫຼາຍສ່ຳເຂົາເຈົ້າເນາະ ປະຊາກອນ ທຽບໃສ່ປະຊາກອນ ແລ້ວກະ GDP ຂອງເຂົາເຈົ້ານະ. ດຽວເຮົາຊິໄປເລາະຖາມພະນັກງານເຂົາເຈົ້າກ່ອນວ່າ ແມ່ນອັນນ່າ ເຂົາເຈົ້າຊິສົ່ງຕ່າງປະເທດນີ້ສົ່ງບໍ່ ຫຼືວ່າຂາຍແຕ່ສະເພາະປະເທດໄທນີ້ເນາະ. ແຕ່ລະໂຊນ ແຕ່ລະໂຊນແບບນີ້ນະ ຈະມີພະນັກງານເຝົ້າຢູ່ແຕ່ລະໂຊນເລີຍນະເນາະ ຄົນໜຶ່ງ ຫຼືວ່າສອງຄົນ ຫຼືວ່າຫຼາຍກວ່ານັ້ນເນາະ ເພາະພະນັກງານໂຄດຫຼາຍຢູ່ນີ້ນະ. ແລ້ວພະນັກງານຢູ່ແຈໃດກໍມີໝົດນະ ຂ້ອຍເຫັນນີ້ນະ. ຍ່າງມານີ້ພວກເຈົ້າເບິ່ງ ໂອ້ ໂຄດໃຫຍ່ ເບິ່ງສຸດສາຍຕາເລີຍ ສີ່ລັອກເລີຍນະ. ແມ່ນໂອເມການີ້ນະ. ດຽວໄປຖາມລອງ. ສະຫວັດດີພີ່ ດຽວຜົມຂໍສອບຖາມຂໍ້ມູນນິດໜຶ່ງໄດ້ໄໝຄັບ? ຄືຜົມມາຈາກ ສປປ ລາວ ຈະມາດູ. ໄມ່ໃຫ້ຖາມແນ່ນ ພີ່ທຳງານທີ່ນີ້ ທຳໄມ່ນານຄັບ ເພິ່ງ 2-3 ເດືອນ. ໂອ້ ເພິ່ງ 2-3 ເດືອນ. ອັນນີ້ເຂົາເປີດນານຍັງຄັບ? ເປີດນານແລ້ວຄັບ. ອໍ ເປີດນານແລ້ວເນາະ. ຄັບ. ໃຊ່ໃຫຍ່ສຸດທີ່ຂອນແກ່ນເລີຍ ທີ່ສູນການຄ້າຂາຍສົ່ງນີ້? ກໍຄິດວ່າໜ້າຈະໃຫຍ່ສຸດຄັບ. ໂອ້ ໃຊ່ ເພາະວ່າໄປເດີນເຫັນມານີ້ ໃຫຍ່ມາກເນາະ. ຄັບຜົມ. ແລ້ວພະນັກງານທັງໝົດນີ້ມີກີ່ຄົນນະ? ໄມ່ຊາບເໝືອນກັນຄັບ. ໂອ້ ແຕ່ວ່າເຍອະຢູ່ເນາະ. ເຍອະຢູ່. ເອົາ ຂອບໃຈເດີ. ໂອ້. ໂອ້ ໃຫຍ່ ໃຫຍ່ ພະນັກງານຄືກັບຢູ່ລາວແລ້ວເນາະ ລີນັ້ນລີນີ້ຢູ່ ຄືຢູ່ບ້ານເຮົາເລີຍ ເຫັນເຮົາຈັບກ້ອງມາ ພາກັນລຸກຂຶ້ນມາ ບໍ່ໄຫວ ຄິດວ່າຊິເປັນແຕ່ປະເທດເຮົາ ຄືກັນໝົດ ເວົ້າເລື່ອງພະນັກງານ. FC ແກະ ມີລະບົບໃສ່ແຕ່ລະໜ່ວຍ ແຕ່ລະໜ່ວຍເລີຍ. ໂອ້ ພະນັກງານຄືແບບຫຼາຍແຮງ ພະນັກງານ. ໄທຂາຍສົ່ງ. ນີ້ຍ່າງອອກມາໂຊນນອກແລ້ວເນາະ ເພາະວ່າຍ່າງທົ່ວແລ້ວ. ບັນຍາກາດ ຊິພາມາເບິ່ງບັນຍາກາດທາງນອກ. ບ່ອນຈອດລົດກວ້າງຂວາງ ມີບ່ອນນັ່ງບ່ອນພັກໃຫ້ລູກຄ້າອີກ ມານັ່ງກິນເຂົ້າກິນຫຍັງຢູ່ນີ້ກໍໄດ້ເນາະ. ອໍ ແບບເນື້ອທີ່ປະມານເທົ່າໃດ ປະມານໂຕນີ້ນະ. ນັ່ງຫຼິ້ນ ໂອ້ ເບິ່ງການບໍລິການຂອງເຂົາເຈົ້າ ຖ້າພະນັກງານຍົກສິນຄ້າວາງແຕ່ບໍ່ຊ່ວຍບໍລິການລູກຄ້າ ໂປດແຈ້ງເຈົ້າຂອງຫ້າງ ຕວດສອບກ້ອງ ໜ້າຈະແມ່ນຖືກການລົງໂທດ. ເປີດວັນຈັນຮອດວັນສຸກ 8 ໂມງຫາ 18 ໂມງ. ດຽວນີ້ກໍໃກ້ຊິປິດແລ້ວເນາະ ດຽວນີ້ 5 ໂມງ 5 ໂມງເຄິ່ງລະ. ກໍໄດ້ຍ່າງມາຫຼິ້ນໜ້ອຍໜຶ່ງ. ໂອ້ ໂຕນີ້ກໍແມ່ນໂຊນແກັດ. ໂອ້ ແກັດເຂົາເຈົ້າຈະມາປະໄວ້ນີ້ເນາະ ໃຫ້ລູກຄ້າເອົາໄປໃຊ້ຄືນ ໄປແພັກສິນຄ້າຕ່າງໆຢູ່ນີ້. ຄືຊິແມ່ນຄົນຄືຊິມາຊື້ເຄື່ອງຫຼາຍເນາະ ເອົາໄປຂາຍແມ່ນຫຍັງນີ້ ແບບມາໃຊ້ເວລາດົນ ເພື່ອວ່າມີຄົນຖ້າຫຍັງ ເຂົາເຈົ້າກໍມີຮ້ານອາຫານຢູ່ນີ້ໃຫ້ພ້ອມເລີຍ ແບບຄົບຈົບຢູ່ໃນບ່ອນດຽວເລີຍນະ. ຕ້ອງມີມື້ໃດມື້ໜຶ່ງເນາະ ຕ້ອງເຮັດໃຫ້ໄດ້ແບບນີ້. ຊໍຊິນເທຣດດິງຢູ່ຂອນແກ່ນນີ້ເນາະ ໄປເຊັກຂໍ້ມູນເມື່ອກີ້ມາ ກະເຂົາເຈົ້າຈົດທະບຽນບໍລິສັດມາດົນແລ້ວເນາະ ແລ້ວກະດຽວນີ້ເປັນຫ້າງຫຸ້ນສ່ວນແລ້ວ ຕັ້ງແຕ່ປີ 1992 ພຸ້ນໃດ໋. ໂອ້ ຖືວ່າດົນເຕີບໃດ໋ເນາະ. ແລ້ວກໍມີການຮ່ວມມືກັບແບຣນໃຫຍ່ຕ່າງໆ ທີ່ວ່າເປັນສິນຄ້າໄທເນາະ ເຊັ່ນວ່າເຄື່ອງບໍລິໂພກ ອຸປະໂພກຫຍັງຕ່າງໆແຫຼະ ແລັກຕາຊອຍ ຄາເນຊັນ ແລ້ວກໍມີການຮ່ວມມືກັບທາງບໍລິສັດຍັກໃຫຍ່ ມາຈັດໂປຣໂມຊັນ ຈັດການຂາຍສິນຄ້າ. ເວົ້າງ່າຍໆ ຄືຢູ່ນີ້ກໍເປັນແວເຮົາຂອງບໍລິສັດໃຫຍ່ເນາະ ທີ່ວ່າເພິ່ນເອົາສິນຄ້າມາລົງ ແລ້ວກໍເອົາມາຂາຍ ກະແຈກກະຈາຍໃຫ້ຄົນພື້ນທີ່ແຫຼະ. ດຳເນີນງານແບບນີ້ແມ່ນເຂົາເຈົ້າຈະໃຊ້ແບບເປັນກັນເອງ ຄືແບບຮ້ານຂາຍຍ່ອຍເຮົາທົ່ວໄປແຫຼະ ບໍ່ໄດ້ເປັນຄືແບບຫ້າງໃຫຍ່ໆ ຄືແບບແມັກໂຄຫຍັງຕ່າງໆເດ້. ເຂົາເຈົ້າຈະເຮັດເປັນແບບເປັນກັນເອງ ຄືແບບເຮົາຂາຍເຄື່ອງຍ່ອຍເຄື່ອງສົ່ງເນາະ ໃຜມາເອົາລົດມາຕ່າງເອົາເລີຍ ເປັນເຄື່ອງຍົກເຄື່ອງຍ່ອຍ ໃຊ້ພະນັກງານທີ່ວ່າຈຳນວນມະຫາສານ ແລ້ວການບໍລິການທີ່ວ່າທົ່ວເຖິງ ແບບວ່າສະດວກສະບາຍໃຫ້ຄົນພື້ນທີ່ ກໍແຈກກະຈາຍສິນຄ້າເນາະ ເປັນຈຸດພັກສິນຄ້າ ເອົາມາປະໄວ້ນີ້ ແລ້ວກໍໃຫ້ຄົນພື້ນທີ່ ຫຼືວ່າຄົນທີ່ຢູ່ໃກ້ຄຽງເນາະ ຢາກໄດ້ສິນຄ້າທີ່ລາຄາຖືກລາຄາດີ ສິນຄ້າໃໝ່ເນາະ ເຂົ້າມານີ້ເລີຍ ແລ້ວກໍຄົບຈົບຢູ່ບ່ອນນີ້ເລີຍ. ໂອ້ ຂ້ອຍຄິດວ່າໂຄດສະດວກສະບາຍເດ້. ຂ້ອຍເວົ້າແທ້ ແບບເຄີຍໄປຫ້າງສັບພະສິນຄ້າ ຫຼືວ່າສູນການຄ້າແບບນີ້ນະ ສ່ວນຫຼາຍເຫັນມີແຕ່ແມັກໂຄເນາະ ແມັກໂຄກໍແບບເຄື່ອງຄົບຊຸດເລີຍ ແຕ່ວ່າບໍ່ຄ່ອຍເຫັນເປັນໂກດັງໃຫຍ່ໆ ເກັບເຄື່ອງສະຕັອກທີ່ວ່າຫຼາຍປານນີ້ຈັກເທື່ອເນາະ. ຢາກຮູ້ຂະໜາດວ່າເຂົາເຈົ້າມີວິທີການຈັດການບໍລິຫານພະນັກງານ ເຂົາເຈົ້າບໍລິຫານສະຕັອກ ເວລາຂາຍບໍ່ໝົດອີ່ຫຍັງເຮັດຈັ່ງໃດວະ? ແບບເຄື່ອງມັນໂຄດຫຼາຍເລີຍ ຄຸມຈັ່ງໃດຮູ້? ສຸດຍອດ. ດຽວ ຊິກັບແລ້ວ ເຂົາເຈົ້າກຳລັງຊິປິດແລ້ວ. ດຽວຄລິບໜ້າເນາະ ຊິພາໄປໃສ ດຽວຝາກກົດຕິດຕາມໃຫ້ແດ່ເດີ.